ଜାନିଛ? ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧ୍ୟାର ବାଲି ରାଜାକେ। ଆମକେ ମାନକେ ମାନବ ମାନକେ କେ ପଚରୁଛେ, ଯେ କି ଆଜି ଅଯୋଧ୍ୟାରେ ଅଭିଷେକ ହେଇଛନ୍, ହେଁ, ଯେ କି ରାମଚନ୍ଦ୍ର ଭଗବାନ ତ୍ରେତୟା ଯୁଗର ମହାପୁରୁଷ। ଆରେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧ୍ୟାର ବାଲି ରାଜାକେ। ତେଣୁ କରି ସେଇ ସୁମନ୍ତ ଶବର ମାଏଲା କଲା କାହ୍ନୁକେ ରେ ପିଲା, ମାଏଲା କଲା କାହ୍ନୁକେ। ଦେଇଥିଲେ ପାଇରେ ବୁନିଥିଲେ ଦେଇ, ଦେଇଥିଲେ ପାଇକା ବୁନିଥିଲେ ଦେଇ। ହେତୁ କରୁଥା ସେ ଦ୍ରୌପଦୀକେ, ହେତୁ କରୁଥା ସେ ଦ୍ରୌପଦୀକେ ଦିନେ ଦେଖେବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖେବେ ଲୋକେ। ସଖା ହୋ, ଆମର୍ ସାତୀ କାଣ୍ଡ ରାମାୟଣରୁ ଏଇଟା ଗୁଟେ କିଷ୍କିନ୍ଧ୍ୟା କାଣ୍ଡରେ କାଣା ହେଇଛେ? ବାଳି ଏବଂ ସୁଗ୍ରୀବ ଯେତେବେଳେ ମାର ଲାଗୁଛନ୍ ଦୁଇ ଭାଇ, ସମସ୍ତେ ଜାନିଛନ୍ ବାଲ୍ମୀକି ରାମାୟଣର କଥା ଯେ ରାମଚନ୍ଦ୍ର ଭଗବାନ ଲୁକି କରି ବାଲି ରାଜାକେ ମାରି ଦେଇଛନ୍। ସମସ୍ତେ ପୁରାଣ ପଢିଛନ୍, ପ୍ରମାଣ ଅଛେ। କେନ୍ ଗଛ ତଲେ ଲୁକି କରି ମାରଲେ ଜାନିଛ? କେନ? ମଧୁର କୁଣ୍ଡା ଗଛ ତଲେ ଥେଇକରି, ମଧୁର କୁଣ୍ଡା ଗଛ ତଲେ ଥେଇକରି ଭଗବାନ ରାମଚନ୍ଦ୍ର ଲୁକି କରି ମାରିଦେଲେ। ଯେନ୍ଟା କି ବାଲି ରାଜା ସ୍ୱର୍ଗରୁ ସେ ଗଛକେ ଆନିଥିଲା, ମହୁ ଠାରୁ ବି ଆର୍ ମହୁ ମଧୁର ଲାଗୁଥିଲା, ତାର ପତ୍ର, ତାର ଛାଲି ସବୁ। ବାଲି ଅଭିଶାପ ଦେଲା ବୋଲିକରି ମେରୁ ହେଇକରି ଇହାଦେ ବର୍ତ୍ତମାନ ଲିମ୍ ଗଛ ହେଇଗଲା, ପିତା ହେଇଗଲା ସେ ଗଛ। ରାମଚନ୍ଦ୍ର ଭଗବାନ ଯେନ୍ତା ଲୁକି କରି ମାରିଦେଲେ, ତାର ପୁଅ ହେନ୍ତା ସୁମନ୍ତ ଶବର ନାମ ରୂପରେ ଜନ୍ମ ହେଇକରି ରାମଚନ୍ଦ୍ର ଭଗବାନକେ ଯେତେବେଲେ ଅଷ୍ଟମ ଅବତାର ହେଲେ, କୃଷ୍ଣ ଅବତାର ଯେତେବେଲେ ହେଇଛନ୍, ଶିଆଳି ଲତାରେ ନିଜର ଯାଦବ ବଂଶକେ ବିନାଶ କରି କରି କୋକୁଆ ଭୟରେ ଏରକାର ବନକେ ପଳେଇକରି ଭଗବାନ ଯେତେବେଲେ ଶିଆଳି ଲତାରେ ଝୁଲୁଛନ୍, ହେନ୍ତା ତାର ପୁଅ ହେନ୍ତା ଲୁକି କରି ମାରିଦେଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଖା, ଆର୍ କେନ୍ କର୍ମ କିଏ କରିଥିଲେ ଜାନିଛ? ଇ ଯବନ ଗରବେ ଗାନ୍ଧାରୀ ମାଏଲା କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ତେଣୁ କରି ତାର 100 ପୁଅ ମଲେ ଦ୍ୱାପରେ ମହାଭାରତେ ରେ ପିଲା, ଦ୍ୱାପରେ ମହାଭାରତେ। ଗାନ୍ଧାର ଦେଶ, ଗାନ୍ଧାର ସେନ ରାଜାଙ୍କର ଝିଅ ହେଲେ ଗାନ୍ଧାରୀ, ଯେ କି ମହାଭାରତରେ ବିବାହ କରିଛନ୍ ଧୃତରାଷ୍ଟ୍ରକୁ। ସେ ଯୌବନ ଗର୍ବରେ ଦିନେ କାଣା କଲେ, ଦିନେ ଗାଧେଇ ଯାଇଛନ୍, କଇଁଛ ମାନେ ଗୁଟେ କେଛୁ 100ଟା ଅଣ୍ଡା ଦେଇଛେ। ସେ 100ଟା ଅଣ୍ଡାକେ ଗାନ୍ଧାରୀ କାଣା କଲେ, ଯୌବନ ଗର୍ବରେ ନାଚି ନାଚି କରି ଆଜ୍ଞା 100ଟା ଅଣ୍ଡାକେ ମାରିକରି ଭାଙ୍ଗିଦେଲେ। ସେନ କଇଁଛ ଅଭିଶାପ ଦେଲା, ରେ ଗାନ୍ଧାରୀ, ମୋର୍ 100ଟା ପୁଅ କିମ୍ବା ମୋର୍ 100ଟା ଝିଅ ହେଇଥିଲେ, ତୁଇ ଯେନ୍ତା ମାରିକରି ଭାଙ୍ଗିଦେଲୁ, ତତେ ମୁଇଁ ଅଭିଶାପ ଦଉଛେଁ, ତୋର୍ ଆର୍ ମୋର୍ ହେନ୍ତା ତୋର୍ 100ଟା ପୁଅ ଜନ୍ମ ହେବେ ଆର୍ ମରବେ। ତେଣୁକରି ମହାଭାରତ ଯୁଦ୍ଧରେ ଗାନ୍ଧାରୀଙ୍କର 100ଟା ପୁଅ କୁରୁସୈନ୍ୟ ଜନ୍ମ ହେଲେ, ଆର୍ ଆଗମୁଡ଼େ ତାର ମଲେ କଇଁଛଙ୍କର ଅଭିଶାପ। ଇ ଯୌବନ ଗରବେ ଗାନ୍ଧାରୀ ମାଏଲା କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ତେଣୁ କରି ତାର 100 ପୁଅ ମଲେ ଦ୍ୱାପରେ ମହାଭାରତେ ରେ ପିଲା, ଦ୍ୱାପରେ ମହାଭାରତେ। ଦେଇଥିଲେ ପାଇରେ ବୁନିଥିଲେ ଦେଇ, ଦେଇଥିଲେ ପାଇକା ବୁନିଥିଲେ ଦେଇ। ଇଟା ବିପିନ ଲେଖିଛେ ଗୀତେ, ଇଟା ବିପିନ ଲେଖିଛେ ଗୀତେ ରେ। କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ତେଣୁକରି ଶ୍ଲୋକ ପ୍ରମାର୍ଥୀ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ଯାହା ଲାଗି ବୋଲି ଆସିକରି ଆଜି ଉପସ୍ଥିତ ମୋର ଦର୍ଶକ ବୃନ୍ଦ ଆଗମୁଣେ ଆସିକରି ଦୁଇ କଥା କହିପାରୁଛୁ, ଦିଟା ଗୀତ ଗାଇପାରୁଛୁ। ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଗୁରୁ ନ କରିଲେ ରେ ଅର୍ଜୁନ, କାହିଁ ପାଇବ ବ୍ରହ୍ମଜ୍ଞାନ। ଗୁରୁ ବିନା ପାଠ ନାହିଁ ଏବଂ କଉଡ଼ି ବିନା ହାଟ ନାହିଁ। ହାଟ ନାହିଁ। ଗୁରୁକୁ ନ ମଣିବୁ ନର, ଗୁରୁ ଯେ ସାକ୍ଷାତ ଈଶ୍ୱର। क्या बात! ତେଣୁକରି ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ତେଣୁକରି ଗୁରୁଙ୍କର ପରିଚୟ ଟିକେ ଦେମା, ଆଉ ତାପରେ ଆଗକେ ଯିମା। ଆଉ ଫେର୍ ଆମର ରାଧା ମହାଶୟ ଆସଲେ, ବାଣୀ ମହାଶୟ ଆସଲେ, ଚନ୍ଦ୍ରସେନା ମହାଶୟ ଆସଲେ, ଫେର୍ ବି ଆମର ଦୁତେ ଗୁଟେ ବି ଅଛନ୍। ତେଣୁକରି ସକାଳ ପାହା ଯାକ ଦୂଷଣା କରବାର ନାଇଁ ନା। ହଁ, ହଁ। ତେଣୁକରି ଗୁରୁଙ୍କର ପରିଚୟ ଦେଇକରି ହଁ ପିଲା। ଆମେ ବି ଟିକେ ଆଗକେ ଯିମା। ଯାଇ ଦେ। କେନ୍ତା ବତରେ ଯିମା? ଆଜ୍ଞା ଶୁଣ ଶୁଣ ସନ୍ଥ ଜନ, ଦେଇ କରି ମନ, ବୁଝାଇ କହିବି ଆଜ୍ଞା ମୋର ଗୁରୁଙ୍କର ନାମ। ପ୍ରଥମ ଗୁରୁ ମୋହର ମୋର ମାତା ପିତା ଜାଣ, ଯାହା ଜାଣିବି ସଭାରେ ମୁଇଁ କରିବି ଗାୟନ। ଦ୍ୱିତୀୟ ଗୁରୁ ମୋହର ଜଗଲ ପାଟେ ଘର, ଲେଖୁ ବଗର୍ତ୍ତି ବୋଲିଣ ନାମ ଯେ ତାଙ୍କର। ତୃତୀୟ ଗୁରୁ ମୋହର ରତା ଖଣ୍ଡି ଘର, ଖରା ବୋଲି କରି ଆଜ୍ଞା ନାମ ଯେ ତାଙ୍କର। ଚତୁର୍ଥ ଗୁରୁ ମୋହର ଗୋରେନ ମୁଣ୍ଡା ଘର, ଜୟରାମ ଦାସ ବୋଲି ନାମ ଯେ ତାଙ୍କର। ପଞ୍ଚମ ଗୁରୁ ମୋହର ଅର୍ଜୁନପୁରେ ଘର, ବିପିନ ଜାଳ ବୋଲି ଆଜ୍ଞା ନାମ ଯେ ତାଙ୍କର। ଷଷ୍ଠମ ଗୁରୁ ମୋହର ବୌଦ୍ଧ ଅଟେ ଘର, ତ୍ରିନାଥ ବୋଲିଣ ଆଜ୍ଞା ନାମ ଯେ ତାଙ୍କର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁ ନର। ଗୋଟି ଗୋଟି କରି ବୁଝାଇ କହେମି, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଆଜ୍ଞା ଦୋଷ ଥିଲେ ନାଇଁ ଧର, ଶୁଣ ଶୁଣ ଆହେ ସାଧୁ ନର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁ ନର। ସଖା ହୋ, ଆହା ସପ୍ତମ ଗୁରୁ ମୋହର ସିନ୍ଦ୍ରପାଲି ଘର, କାଶୀନାଥ ବରିହା ବୋଲି ନାମ ଯେ ତାଙ୍କର। ଅଷ୍ଟମ ଗୁରୁ ମୋହର ରୋତ ଗ୍ରାମେ ଘର, ଲକ୍ଷ୍ମଣ ବରିହା ବୋଲି ନାମ ଯେ ତାଙ୍କର। ନବମ ଗୁରୁ ମୋହର ଶଙ୍କିପାଣି ଘର, କବିଚନ୍ଦ୍ର ବୋଲି ଆଜ୍ଞା ନାମ ଯେ ତାଙ୍କର। ଦଶମ ଗୁରୁ ମୋହର ତମିଆରେ ଘର, ଅନ୍ତର୍ଯ୍ୟାମୀ ବୋଲି ଆଜ୍ଞା ନାମ ଯେ ତାଙ୍କର। ଏକାଦଶ ଗୁରୁ ମୋର ଡୁମେର ଝରଣ ଘର, ସୁରବିଶି ବୋଲି ଆଜ୍ଞା ନାମ ଯେ ତାଙ୍କର। ଦ୍ୱାଦଶ ଗୁରୁ ମୋହର ବିଲାସପୁରେ ଘର, ଶ୍ରୀପତି ବୋଲିଣ ଆଜ୍ଞା ନାମ ଯେ ତାଙ୍କର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ହେ ସାଧୁ ନର। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଗୋଟି ଗୋଟି କରି ବୁଝାଇ କହେମି ହୋ, ବୁଝାଇ କହେମି। ଆଜ୍ଞା ଦୋଷ ଥିଲେ ନାଇଁ ଧର, ଶୁଣ ଶୁଣ ହେ ସାଧୁ ନର। ଯାହା ଜାଣିବି କହେ ସଭାର, ଶୁଣ ଶୁଣ ଆହେ ସାଧୁ ନର। ସଖା ହୋ, ଗଲା ଗୁରୁଙ୍କର ପରିଚୟ। ତାପରେ ଯେନ୍ ଅଭିନୟ କରିଛ, କୃଷ୍ଣ ଭଗବାନ କାହାକେ ଗୁରୁ କରିଥିଲେ? ଶାନ୍ତିପନି ପଣ୍ଡାକେ, ଅବନ୍ତୀ ନକ୍ଳକେ ଯାଇକରି କୃଷ୍ଣ ଭଗବାନ ପାଠ ପଢ଼ିଥିଲେ। ସୁରଥ, ହଳଧର ଏବଂ କୃଷ୍ଣଙ୍କର ଯାଇକରି ପାଠ ପଢ଼ିଥିଲେ। ତାପରେ ଆସିଲା ନିଜର ପରିଚୟ। ଗାଁ ପାଖରେ ହେଲେ ବି ନିଜର ପରିଚୟ ଟିକେ ନେଇ ଦେଲେ କେତେ ଚଲ। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମାହାରପାଲିରେ ଭାଇ ମୋହର ଘର। ଥାନା ମୋର ଗାଇସିଲାଟ, ଥାନା ମୋର ଗାଇସିଲାଟ, ଥାନା ମୋର ଗାଇସିଲାଟ। ଥାନା ମୋର ଗାଇସିଲାଟ, ଜିଲ୍ଲା ବରଗଡ଼। ଥାନା ମୋର ଗାଇସିଲାଟ, ଜିଲ୍ଲା ବରଗଡ଼। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମୁକୁନ୍ଦ ବୋଲିଣ ଆଜ୍ଞା ନାମ ମୋହର। ମାହାରପାଲିରେ ଭାଇ ମୋହର ଘର। ତେଣୁକରି ସଖା ହୋ, କାଣା ହେଇଛେ ଜାନିଛ? ଆମ ରାଧା ମହାଶୟ ଆସିଲେ, ତାଙ୍କ ରାଧା ଏବଂ ରାଧିକା ନାଁ କହିକରି ଗଲେ। ଆମର ବାଣୀ ମହାଶୟ ବି ଆସିଲେ, ତାଙ୍କର ନାଁ କହିକରି ଗଲେ। ଇହାଦେ ଆମର ଅଭିନୟ ନାଁ କହିବାକୁ ପଡ଼ବା, ଯେନ୍ଟା କି ଆମେ କୃଷ୍ଣ ଅଭିନୟ କରୁଛୁ। କୃଷ୍ଣ କିଏ? କୃଷ୍ଣର କାମ କାଣା? କୃଷ୍ଣ ଆମକେ କାଣା ଦେଇଛେ? ଯେଟାକେ ଆମର କଳିଯୁଗରେ ମହାମନ୍ତ୍ର ନାମରେ, ଷଡ଼ାକ୍ଷର ମନ୍ତ୍ର ନାମରେ ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ, ଆମେ ଗାଁ ଗାଁରେ ନାମକେ ଜପ କରୁଛୁ। କୃଷ୍ଣ କେତେଟା ଅକ୍ଷରକେ ନେଇ କୃଷ୍ଣ ଜାନିଛ? ସତ୍ କହ, ଜାନିଥିବ। ଏଇ କଥା ସଖା। କୃଷ୍ଣ, କକାର ମୁଖ ଚନ୍ଦ୍ର ଚ ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳ, ଣକାର ପାଦ ମେ ବତେ। କକାର ମୁଖ ଚନ୍ଦ୍ର, ଋକାର ନେତ୍ରମଣ୍ଡଳ, ସକାର ବାହୁ ଯୁଗଳ, ଣକାର ପାଦ ମେ ବତେ। ଚାରଟା ଅକ୍ଷରକେ ନେଇକରି କୃଷ୍ଣ, କ, ଋ, ଷ, ଣ, ଏଇ ଚାରଟା ଅକ୍ଷରକେ ନେଇକରି କୃଷ୍ଣ। ଏ କୃଷ୍ଣ କାଣା ଦେଇଛେ? ଆର୍ କୃଷ୍ଣର କାମ କାଣା ହେ? ଯେ ଆମେ ତାକେ ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ ନାମରେ ଷଡ଼ାକ୍ଷର ମନ୍ତ୍ର ଜପ କରୁଛୁ। ଜାନିଛ? ଆଜ୍ଞା, କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ଋ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ। ଷ ଅକ୍ଷର ଗୋଟି ହେଲେ ଦେବ ତ୍ରିଲୋଚନ। ଣ ଅକ୍ଷର ଗୋଟିକ ହଇଲେ ଯେ ଧର୍ମ। କ ଅକ୍ଷର ହେଲେ ବ୍ରହ୍ମାଙ୍କ ବାଚକ, ଋ ଅକ୍ଷର ଅନନ୍ତ ବୋଧକ, ଷ ଅକ୍ଷର ହେଲେ ଦେବଦେବ ମହାଦେବ ତ୍ରିଲୋଚନ, ଣ ଅକ୍ଷର ହେଲେ ଯେ ଧର୍ମ। ଏ ଚାରିଟା ଦେବତାକେ ନେଇକରି ତାଙ୍କର ମହାମନ୍ତ୍ର ନାମରେ କୃଷ୍ଣ ନାମରେ ତାକୁ ବର୍ଣ୍ଣିତ କରାଗଲା। ଏମାନଙ୍କର କାମ କାଣା ଜାଣିଛ? ହେ କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ, ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। ଶୁଣ, କାରକୁ ବ୍ୟାଧି ଡରେ ଓ କାରକୁ ଯେ ମୃତ୍ୟୁ ଡରେ, ସର୍ବାରିଷ୍ଟ ଶାନ୍ତି ହୁଅଇ କୃଷ୍ଣ କୃଷ୍ଣ ନାମ ଶୁଣିଲେ। କକାରକୁ ଯମ କିଙ୍କର, ଋକାରକୁ ଅନିଷ୍ଟ, ସକାରକୁ ହୃଦେ ସ୍ମରନ୍ତେ ନାଶ ଯାଏ ପାତକ। ଣକାରକୁ ବ୍ୟାଧି ଡରେ, ଅକାରକୁ ମୃତ୍ୟୁ ଡରେ, ସର୍ବାରିଷ୍ଟ ଶାନ୍ତି ହୋଏ କୃଷ୍ଣ ନାମ ଶୁଣିଲେ। ଏ କୃଷ୍ଣ କାଣା ଦେସି ଜାନିଛ? କକାର ଦିଅଇ ଭକତି, ଋକାର ଦିଏ ହସ, ସକାର ଦିଏ ଦିବ୍ୟ ଜ୍ଞାନ, ଣକାର ସହବାସ। ମିଥ୍ୟା ନ ଭାବ ହେ ପଣ୍ଡିତେ, ଏହା ଅଟେ ପ୍ରମାଣ। ବ୍ରହ୍ମ ବୈବର୍ତ୍ତ ପୁରାଣ ପୃଷ୍ଠାଟି 57। ତେଣୁକରି କାଣା ହେଇଛେ ଜାନିଛ ସଖା ହୋ? କାଣା ହେଇଛେ? ହରି ହେ ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ, ଦେଖୁ ଦେଖୁ ନିଦ୍ରା ଆସେ ନୟନେ। ରସବତୀ ରାଧା ଆସି ସପନେ ଯେ କହିଲା ଚାଟୁ ବଚନ। ନିଦ୍ରାରୁ ଉଠିଣ ଡାକିଲେ ମୋହନ ନାରାୟଣ ନାରାୟଣ ହେ। ପାଶେ ନାହିଁ ମୋର ଜୀବର ଜୀବନ ନାରାୟଣ ହେ। କୃଷ୍ଣ ଅଭିନୟରେ ମନମୁଗ୍ଧ ହେଇକରି ଆମର ସେ ଆଜ୍ଞା ଗୁଟେ ଗୁଟେ ଭାରତ ମୁଦ୍ରା ପ୍ରଦାନ କଲେ। ଆଜ୍ଞାକୁ ଆମେ କାଣା ଆଶୀର୍ବାଦ ଦେଇପାରମା କେଁ? ତାଙ୍କର ଆଶୀର୍ବାଦ ଆମର ଉପରେ ଥାଉ ବୋଲା ଆନନ୍ଦ ଏକ ଏକ ବାର। ସଦା ସର୍ବଦା ଭଗବାନ ତାଙ୍କର ମଙ୍ଗଳ କରୁ ବୋଲା ଆନନ୍ଦ ଏକ ଏକ ବାର। ଆଉର ବାରି ଆଜି ଏନ୍ତା ମାତ୍ରା ବିପଦରେ ପଡ଼ିଛେ ବାବୁରେ, 16 ସହସ୍ର ପ୍ରୟ ନାରୀ ପୂର୍ବରେ ଥିଲେ ତପ କରି। ସେ ମୋର ଭକତ ବିଶ୍ୱାସ, ତାଙ୍କର ପୁରା ଇତିହାସ, ତାଙ୍କର ପୁରା ଇତିହାସ। ସଖା ହୋ, 16 ସହସ୍ର ପ୍ରୟ ନାରୀ ପୂର୍ବରେ ଥିଲେ ତପ କରି, ସେ ମୋର ଭକତ ବିଶ୍ୱାସ, ତାଙ୍କର ପୁରାଇବି ଆଶ। ସେ 16 ସହସ୍ର ପ୍ରୟ ନାରୀ କିଏ? ଦଣ୍ଡକାରଣ୍ୟରେ ଋଷିମୁନିମାନେ ତ୍ରେତୟା ଯୁଗରେ ଶହ ଶହ ବର୍ଷ ତପସ୍ୟା କରିଥିଲେ ରାମଚନ୍ଦ୍ରଙ୍କର ପାଦକେ ସେବା କରବାକେ। ସେନ ରାମଚନ୍ଦ୍ର ଭଗବାନ କାଁ ବୋଇଲେ, ଶୁଣ ଋଷିମୁନିମାନେ, ଇ ଜନ୍ମରେ ମୋର ସେବା ତମେ କରି ନାଇଁ ପାର, ଦ୍ୱାପର ଯୁଗରେ ତମେ 16 ସହସ୍ର ଗୋପୀ ରୂପରେ ଜନ୍ମ ହେବ ବୋଇଲେ। ଆର୍ ସେ 16 ସହସ୍ର ପ୍ରୟ ନାରୀ ପୂର୍ବରେ ତପ କରିଥିଲେ ବୋଲିକରି କାଣା ହେଇଛେ ଜାଣିଛ ବାବୁରେ? କାଣା ହେଇଛେ? ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରୟ ନାରୀ, ସେ ବ୍ରୟ ନାରୀଙ୍କ ପୟରେ ମନ ମୋ ଥାଉ ନିରନ୍ତରେ। ମନ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ। ସଖା ହୋ, ସେଇ ବ୍ରୟ ନାରୀଙ୍କର ପୟରେ ଆଜି କାଣା ହେଇଛେ? ଯେଉଁଠାରେ ହୁଏ ଭାଇ ନାମ ସଂକୀର୍ତ୍ତନ, ତାହାକୁ କୁହାଯାଏ ଗୋଲୋକ ବୃନ୍ଦାବନ। ଆଜି ଆମ ରାଘପଦ ଗ୍ରାମରେ ଆଜି ଗୋଲୋକ ବୃନ୍ଦାବନ ପରି ଲାଗୁଛି। ସକାଳ ପାଗେ କିଏ କାଣା ହେମା, କିଏ କେନ୍ନିକେ ଯିମା, କିଏ ଜାନବା କେ? ଆଜି ଦେଖ, ବହୁ ନିଦ୍ରା ତେଜ୍ୟା କରି କରି ଲକ୍ଷେ ଟଙ୍କା ଦେଲେ ବି ନିଦ୍ରା ବଲବାର ଜିନିଷଟା ନାଇଁ ମିଲେ। ଇ ମୋର ମା ଭଉଣୀ ମାନେ, ଦାଦା ବାପା ମାନେ ଆସିକରି ଆଜି ଉପସ୍ଥିତ ହେଇକରି ପ୍ରୋଗ୍ରାମକେ ଦେଖୁଛନ୍। ତେଣୁକରି ତାଙ୍କର ଆଶୀର୍ବାଦ ଥାଉ। ତେଣୁକରି କାଣା ହେଇଛେ ଜାନଛ? ହରି ହେ ଏକ ଦିବସରେ ନନ୍ଦ ନନ୍ଦନ ନିଜ ପୁରେ ପଲଙ୍କରେ ଶୟନ। ଗୋପ ନାରୀ ସଙ୍ଗେ ରମିବା ପାଇଁ ରଙ୍ଗେ ରଙ୍ଗା ଅବତାର ହେଳଇ ଯେ ଆଜ ଯାଏ ଗୋପ। ଏ ବୈଶ୍ୟ ନହିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି। ଆଜ କରିବ ରାସ କେଲି ମୁଁ ଭାବୁଛି। ଆଜି ସେ ରାଧା ଲାଗି ବୋଲିକରି ମନର କଥା ତ କହୁଛି। ସେ ମୋର୍ ରାଧା ମାଇ ଘରକେ ଟିକେ ଯାଇକରି ଆନି ଦେବ କେ ବୋଲଛେ। ହେ ମୋର୍ ରାଧା ମାଇ ଘରକେ ଟିକେ ଯାଇକରି ଆନି ଦେବ କେ, ତାକର ସାଙ୍ଗେ ଟିକେ ଆଜି ପ୍ରଥମ ରାସ କେଲି କରବାର ଅଛେ ବୋଲଛେ। କକା! ହଁ, ହଁ। କେତେବେଳେ କାମ କରୁଥିଲି ବୁଆ? ଇହାଦେ କେ? ଇହାଦେ କେ? ମାଇ ମୋର ମୁହଁ ଦେଖବାର ନ ଭାରୁ ମୁଇଁ। କାଣା କରୁଛ? ସଖା। ହଁ। ସୁଖବାପୁର ଉଦ୍ଧବର ମାକେ ଡାକ ଦିଅ। ଉଦ୍ଧବର ମା ବୋଲେ ଇନ ପିଟବେ, ଉଦ୍ଧବର ମା ମାନେ ଥିବେ ଇନ। ହେନ୍ତା ନାଇଁ ସେ। ହଁ। ଦୂତୀ ବୁଢ଼ୀ ଡାକ ଦିଅ ବୋଲଛେ। ସେଇ ଗୋପପୁରର ଖଲ୍ୟକାରର ମା। ଓଏ! ଡାକଲେ କି ନିଶା ରାତି ଏବେ। ଡାକମା ତ। ହଁ, ହଁ। ସତ୍ୟ ଆସବେ। ହେ ଡାକୁଅଛେ ମୁଇଁ ରଙ୍ଗା ଅଧର ଗୋ। ହେ ଡାକୁଅଛେ ମୁଇଁ ରଙ୍ଗା ଅଧର ଗୋ। ଆସ ଗୋ ଦୂତୀ ଗୋ ମୋର। ହେ ରାଧାର ବିନେ ହେଉଅଛେ ଜର ଗୋ। ହେ ରାଧାର ବିନେ ଆନୁଅଛେ ଜର ଗୋ। ଆସ ଗୋ ଦୂତୀ ଗୋ ମୋର। ଦେଖିଦେଲି ତାକେ ଯମୁନା କୂଲେ ଗୋ, ମନ ମୋର ହେଉଛେ ଘାରି। କାଏ ମୋହନି ଦେଲା ଭୁଲି ନାଇଁ ହେଲା ଗୋ, ସେ ଗୋପର ରାଧା ଚତୁରୀ। क्या बात! ରାଧାର ଲାଗି ମୁଇଁ ହେଉଛେ ପାଗଲ ଗୋ। ହେ ତାର ବିନେ ମୁଇଁ ହେଉଛେ ପାଗଲ ଗୋ। ଆସ ଗୋ ଦୂତୀ ଗୋ ମୋର। ହେ ଡାକୁଅଛେ ମୁଇଁ ରଙ୍ଗା ଅଧର ଗୋ। ହେ ଡାକୁଅଛେ ମୁଇଁ ରଙ୍ଗା ଅଧର ଗୋ। ଆସ ଗୋ ଦୂତୀ ଗୋ ମୋର। ତାର ବିନେ ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ରାଧା ରାଧା ବୋଲି ଯିବା ମୋର ଜୀବନ ଗୋ, ଯିବା ମୋର ଜୀବନ। ତାର ବିନେ ହେଉଅଛେ ଜର ଗୋ, ତାର ବିନେ ହେଉଅଛେ ଜର ଗୋ। ଆସ ଗୋ ଦୂତୀ ଗୋ ମୋର, ଡାକୁଅଛେ ମୁଇଁ ରଙ୍ଗା ଅଧର ଗୋ। ଆସ ଗୋ ଦୂତୀ ଗୋ ମୋର। ଆମର ଦୂତୀ ଆସୁଛନ୍ ବାଗିର ଲାଗୁଛେ। କେନ୍ତା ବତରେ ଡାକମା? ଏ ଛୁଆ ପିଲାର ମା ହେଲେ ନ ପରେ। କେ? ଦୂତୀ? ହଏ। ଦୂତୀ ଛୁଆ ପିଲାର ମା ହେଲେ ବି ହେନ୍ତା ଟୁକେଲ ନାଇଁ ସେ। ଆସବେ ତ? ସିଓର ହେବେ। ସତ୍ କହ। ହଏ। ଏଇଟା କେତେ ଦୂର ହେବ? କେତେ ଦୂର ଗଲେ ଉତରିବେ ଖାଲି ନ। ହେନ୍ତା ତ। ତେଣୁକରି କାଣା ହେଇଛେ ଜାଣିଛ? ଏ ଧନ ମାଲିକେ ମୋର ଦେଖଲା ବେଲୁ ସୁନା ଗୁରିକେ ମୁଇଁ ଦେଖଲା ବେଲୁ, ଇ ମୋର ମନ ସୀତନା ବନାରେ ସୁନା, ମୋର ରାନୀ, ମୋର ଧନ, ଆସ ଗୋ ମୋର ଦୂତୀ ନବୀନା। ଏ ଧନ ମାଲିକେ ମୋର ଦେଖଲା ବେଲୁ, ଏ ସୁନା ଗୁରିକେ ମୋର ଦେଖଲା ବେଲୁ, ମୋର ମନ ସୀତନା ବନାରେ ସୁନା, ମୋର ରାନୀ, ମୋର ଧନ, ଆସରେ ମୋର ଦୂତୀ ନବୀନା, ଆସ ଗୋ ମୋର ଦୂତୀ ନବୀନା। ଟିକେ ଝଲକ ହେଲେ ନାଇଁ ହେବା। ତେଣୁକରି କାଣା ହେଇଛି? ସଇନି ଆସିଲେ ଅଟକେଇଥିବ। କାଁ ବୋଲମି? ହେନ୍ତେ ହିଁ ତ ଘଣ୍ଟେ ରଡ଼ଲି ନ, ଆର୍ କେତେ ରଡ଼? ଘଣ୍ଟେ ଉପରେ ନି ହେଇଗଲା ବୋ। ଘଣ୍ଟେ ବୋଇଲେ କାଁ କରବୁ? ହଁ। ସକାଲେ 10 ଟଙ୍କା ମ୍ୟାନେଜର କମ୍ କଲେ କାଁ ବୋଲସୁ? ମୋର୍ ଛୁଆମାନେ ଟିଫିନ୍ ନେଇ ଦେମି ବୋଲସୁ। ଦୁଇଟାକେ ଆନିକରି ଆଇଛୁ ହୋ, ଫେର୍ ଫେର୍। ଦର୍ଜନେ। ହଏ, ତେଣୁକରି କାଣା ହେଇଛି? ନାଇଁ, 5 5 ବରଷ ନାଇଁ ହେଲେ କେଁ ପାଇବ?